ଆଜ୍ଞାମାନେ ଜୁହାର, ମୁଇଁ ରୋଶନ, ଟେକ୍ ରୋଶନ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କ ସ୍ୱାଗତ। ଆପଣମାନେ ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବେ। ଭାଇମାନେ, ଆପଣମାନେ ଜାଣିଥିବେ ଯେ କାଲି 7 ତାରିଖନୁ କାଲିଆ ପଇସା 2 ନମ୍ବର କିସ୍ତି ଆରମ୍ଭ ହେଇଯାଇଛେ। ଆପଣମାନେ ଜାଣିଥିବେ, ଅଧା ଲୋକ୍ ନାଇଁ ପାଇବାର୍ ତାଲି। 30 ତାରିଖ ତକ୍ ଯେନ୍ମାନେ ନାଇଁ ପାଇ, 30 ତାରିଖ ଉପର୍ ଡେକିଗଲା, ଯେନ୍ମାନେ ନାଇଁ ପାଇଲେ, ତାକର୍ ଲାଗି ଗୁଟେ ଇନଫରମେସନ୍ ଏ। ଆପଣମାନେ ଜାଣିଥିବେ, ଅଧା ଲୋକ ଚାଷୀ ଭାଇମାନଙ୍କର, ଯେନ୍ମାନେ ସତେ ଗୁଟେ ଚାଷୀ, ସେମାନଙ୍କର ଲିଷ୍ଟରୁ ନାଁ ତାଲିକା କଟିଯାଇଛେ, ସେମାନଙ୍କର ଲାଗି ଇଟା ଇ ଭିଡିଓଟା ଏ। ଆପଣମାନେ ଜାନବେ, ଆପଣଙ୍କର 30 ତାରିଖ ତଲେ ନାଇଁ ପଡଲା ହେଲେ ପଇସା, ଆପଣମାନେ ପଞ୍ଚାୟତ ଅଫିସ୍କେ ଯାଇକରି ଯେନ୍ ନୋଡାଲ୍ ଅଫିସର୍ ଅଛନ୍, ତାକର୍ନୁ ଇଟା କହେବେ। ଆର୍ ତାକର୍ନୁ ଆଧାର card, passbook, bank account number ସବୁ ଧରିକି ଯିବେ। ସେନୁ ନିଜର୍ ପ୍ରୋବ୍ଲେମ୍ କହେବେ, ମୁଇଁ ଗୁଟେ ଚାଷୀ ବୋଲି କହେବେ। ଆର୍ ସେନୁ ଆପଣଙ୍କର୍ ସବୁ ଡିଟେଲ୍ ଦେଇକରି, ପ୍ରୋବ୍ଲେମ୍ଟା ଦେଇକରି ଆପଣଙ୍କର୍ଟା ଯିବା କାଲିଆ ଯୋଜନା ଭିତର୍କେ। ଆପଣଙ୍କର୍ ସିଓର୍ ପଇସା ପାଇବେ। 30 ତାରିଖ ଯାର୍ଟା ବାହାରକେ ବାହାରି, ସେମାନେ ଯେନ୍ମାନେ ପଇସା ନା ପାଇ, ଗ୍ରାମ ପଞ୍ଚାୟତ୍କେ ଯାଇକି ନୋଡାଲ୍ ଅଫିସର୍ନୁ ସବୁ ପ୍ରୋବ୍ଲେମ୍ କହୁନ୍, ଆର୍ ସବୁ ଆଧାର କାର୍ଡ ଫାଧାର କାର୍ଡ ଧରିକି ଯାଉନ୍, ଆର୍ ପଇସା ଆପଣ ସିଓର୍ ପାଇବେ ଭାଇମାନେ।